ବର୍ଷା ଯୋଗୁଁ ଘରୁ ବାହାରି ହେଉନଥିଲା, ତ ଏବେ ଟାଇମ୍ 5:30 ପାଖାପାଖି ହେଇଛି, ତ ଆମେ ଟିକେ ବୁଲିବା ପାଇଁ ଆସିଛୁ ଆମ ବନ୍ଧ ସାଇଡ଼୍କୁ। ଆଉ ଦେଖିପାରୁଥିବେ ମେଘ କେମିତି ଅଛି, ପୁରା କଳା ମେଘ, ବର୍ଷା ଟିକେ ଛାଡ଼ିଛି। ଆଉ ବନ୍ଧର ବ୍ୟୁଟିଫୁଲ୍କୁ ଟିକେ ଦେଖନ୍ତୁ, ସୁନ୍ଦରତାକୁ ଦେଖନ୍ତୁ। ଏ ହେଉଛି ଆମ ଗାଁ ବନ୍ଧ, ଆଉ ସେଇଠି ଗାଧୋଇବା ପାଇଁ ସବୁ ତୁଠ ତିଆରି ହେଇଛି। ସେ ପାଖକୁ ଯାଇକି ମୁଁ ଦେଖାଉଛି କେମିତି ଅଛି ଆମ ବନ୍ଧ। ଆଉ ଇଏ ହେଉଛି ଷ୍ଟାଇଲ୍ ମାରୁଛି ଟିକେ ସେ ଉଚ୍ଚ ଜାଗାରେ ଚଢ଼ିକି। ଆମେ ଏଇ ରାସ୍ତା ଦେଇକି ଯାଉଛୁ, ଆଉ ଆଗରେ କେତେଜଣ ଯାଉଛନ୍ତି ସେଇ ସାଇଡ଼୍କୁ ଯିବା, ସେଇ ବନ୍ଧ ସାଇଡ଼୍କୁ। ଆଉ ବନ୍ଧକୁ ଲାଗି ସେଠି ଜଙ୍ଗଲ ଅଛି, ବଣ, ଆଉ ସାଇଡ଼୍ରୁ ଏଇଭଳିଆ ଦେଖାଯାଉଛି। ଆମେ ଜଙ୍ଗଲ ସାଇଡ଼୍କୁ ଯାଉଛୁ ଟିକେ ବୁଲିବା ପାଇଁ, ଜଙ୍ଗଲର ଶାନ୍ତି ବାତାବରଣରେ ବହୁତ ଭଲ ଲାଗେ ଟିକେ ବୁଲିବା ପାଇଁ। ଆଉ ଯାଉଛୁ ବୁଲିନି ବେବି। ଏଇଟା ହେଉଛି ଖଜୁରୀ ଗଛ, ଆଉ ଏଇଟା ହେଉଛି କାଜୁ ଗଛ, କାଜୁ ଏବେ ହେଇନି। କାଜୁ ଗଛ ଏତିକି ଅଛି, 15 ଆଡ଼େ ହବ ଗଛ। ଏଇଟା ଆଗ ରାସ୍ତା ଥିଲା, ଏ ରାସ୍ତାରେ ଆଉ ଚାଲୁନାହାନ୍ତି, ତ ପୁରା ଗୁମ୍ଫା ହେଇଯାଇଛି, କେତେ ପୁରା ଗୁମ୍ଫା ହେଇଛି। ଏଇଟା ରାସ୍ତା ଥିଲା ଆଗ, ଏଇଠି ଚାଲୁଥିଲେ, ରାସ୍ତା ଆଉ ବନ୍ଦ ହେଇଯାଇଛି। ଏଇ ସାଇଡ଼୍ରେ ନୂଆ ରାସ୍ତା ହେବାରୁ ଆଉ ସେ ହିଳ ଉପରେ ଆଉ କେହି ଚାଲୁନାହାନ୍ତି, ତ ସବୁ ନଟା ହେଇଯାଇଛି। ଆଉ ଆମେ ଟିକେ ଶାନ୍ତି ବାତାବରଣ ପାଇଁ ଯାଉଛୁ ଜଙ୍ଗଲକୁ। ଆମ ସହିତ ଗୋଟେ ଅଛି ମ୍ୟୁଜିକ୍ ସିଷ୍ଟମ୍, ଦେଖିପାରୁଥିବେ ବ୍ଲୁଟୁଥ୍ ସ୍ପିକର, ଡିଜେ ବାଜି ବାଜି ଯାଉଛି। ବର୍ଷା ଛାଡ଼ି ଯାଇଥିବାରୁ ଆମେ ଟିକେ ମନକୁ ଶାନ୍ତି ଆଉ ଥଣ୍ଡା ପ ଜଙ୍ଗଲକୁ ଯାଉଛୁ। ଜଙ୍ଗଲ ଭିତରେ ଗୋଟେ ବନ୍ଧ ଅଛି, ସେ ବନ୍ଧକୁ ଯାଉଛୁ। ସେଇଠି ପ୍ରତ୍ୟେକ ଦିନ ଆମେ ଯାଇଥାଉ ସନ୍ଧ୍ୟା ସମୟରେ, ବହୁତ ବଢ଼ିଆ ଜାଗା। ଜାଗା ଭଲ ନହେଲେ ବି ସେଠି ଟିକେ ବସିଲେ ବୁଲି ଆସିଲେ ଶାନ୍ତି ଲାଗେ ଆମକୁ। ଚଢ଼େଇମାନଙ୍କ ଟିକେ ଶବ୍ଦ ଶୁଣିଲେ ମନକୁ ଭଲ ଫ୍ରି ଫ୍ରେଶ୍ ଲାଗେ, ତ ଆମେ ଯାଉଛୁ। କମ୍ପିଟିସନ୍ ଚାଲିଛି କିଏ କେଉଁ ଗଛକୁ ବଜାଇ ପାରୁଛି, ମୁଁ ଗୋଟେ ମାରି ଦେଖାଉଛି। ଏଇଟା ହେଉଛି ପଥର, କାଂସାର ଧତ, ଏଇଟା ପଥର, ଆଉ ମୁଁ କେଉଁ ଗଛଟା ମାରି ସେଇ ଗଛକୁ ମାରି ଏଇ ଗଛ, ଏଇ ଗଛ ଦେଖ, ଦେଖା ତ ଦେଖା ତ, ଏଇ ତ ଅଛି, ସେଇଟା ବିଜାର ହେଲା। ଏଇ ଶାଳବଣର ଫଳ ଯେତେବେଳେ ଗୋଟେ କଳା ମେଘ ଦେଖାଯାଉଛି, ହେଲେ ବି ଆମେ ଯାଉଛୁ, ଦେଖାଯାଉ ବର୍ଷା ଯଦି ଆସେ ଘରକୁ ପହଞ୍ଚିବାକୁ ପୁରା ଭିଜି ଭିଜି ଯିବୁ। କଳା ମେଘ ଦେଖାଯାଉଛି କି ନାହିଁ କେଜାଣି, କ୍ୟାମେରାରେ ଆମକୁ ତ ଦେଖାଯାଉଛି। ବହୁତ ବ୍ୟୁଟିଫୁଲ୍ ପ୍ଲେସ୍, ପ୍ଲେସ୍ଫୁଲ୍ ପ୍ଲେସ୍। ଏଇଟା ହେଉଛି ଭାଲିଆ ଗଛ, ଫୁଲ ହେଇଛି, ଖରାବେଳେ ଫଳ ହେଇଥାଏ, ତ ଫଳ ହେଲେ ଭିଡ଼ିଓଟେ ମୁଁ ଦେବି। ଆଉ ଏର ଫୁଲ ସବୁ ହେଇଛି, ଏଇଟା ହେଉଛି ଭାଲିଆ ଗଛ, ଭାଲିଆ ଗଛ ବହୁତ ପୂଜାରେ ଲାଗେ, ଆଉ ଔଷଧ ବି କରନ୍ତି ତାର ମଞ୍ଜିକୁ। ଆଗକୁ କଳା ମେଘ ଦେଖି ଦେଖିକି ହିଁ ଆମେ ଯାଉଛୁ ଜଙ୍ଗଲକୁ, ଯଦି ବର୍ଷା ହେଲା ତ ଭିଜିବା ତ ସୁନିଶ୍ଚିତ, ଭିଜିବି ଭିଜିବୁ, ସେ ଜ୍ୱର ଯଦି ହେଲା ତ ବହୁତ ଅସୁବିଧା ହେବ। କଳା ମେଘ ଦେଖିକି ବେଙ୍ଗ ସବୁ ରଡ଼ି ମାରିଲେଣି, ଏ ବର୍ଷା ହେବ ବେ ବେଙ୍ଗ ରଡ଼ି କଲେ, ଦେଖିପାରୁଥିବେ ପୁରା କଳା ମେଘ ଆସିଛି, ଆଉ ବେଙ୍ଗମାନେ ରଡ଼ି ମାରିଲେଣି। କି ସୁନ୍ଦର ଦେଖାଯାଉଛି। ଆଉ ଏଠି ଗୋଟେ କାଜୁ ଗଛ ଅଛି, ଏ କାଜୁ ଗଛରେ ବହୁତ ଧରିଥିଲା ଏଥର ଆମେ, ଏ କାଜୁ ଗଛରୁ ବହୁତ ଗୁଡ଼ାଏ ମଞ୍ଜି ନେଇଥିଲୁ, ଆଉ କାଜୁ ବି ଖାଇଥିଲୁ। ଏ କାଜୁ ଗଛ ଦେଖୁଛନ୍ତି ଗୋଟେ ଅଛି, ଏଠି ବହୁତ ଗୁଡ଼ାଏ କାଜୁ ମଞ୍ଜି ହେଇଥିଲା, ଆଉ ସେ କାଜୁ ମଞ୍ଜିକୁ ଆମେ ହିଁ ପ୍ରାୟ ସାରିଛୁ ନେଇ।
आमे तो प्रत्येक दिन आसुथिलु सेते बेले आ काजू मंजी नेइछु खाइछु भी काजू खड़ी हंस एटा खड़ी हंस एटा देखो उड़ी गला हंसटा उड़ी गला देखो खड़ी हंसटा कईच ठीक अच्छे कईचटे पहरू देखा जा गला ये बहुत गुड़ा कईच होती देखा जापर उपरे बर्षा बहुत जोर शब्द है आम दौड़ा स्टार्ट करदेव आउ नाई रे चलो ये पिजुड़ी आने पर जा बर्षा आल बे जा जल्दी आ पिजुड़ी ना ये किए खाई प्रत्येक दिन आसिक आम ये बस था काजू जिते बड़े काजू मंजी यू पड़ कि खाऊ पड़ू आईटी पथर अच्छे पका जो कंक्रीट रही से छेचिक तार मंजीटा को बाहर करके खाऊ हेले काजू एवं धरबनी आ खरा बेले देखिए काजू हम बर्षा आस शक्ति बाबू टेस्ट करान हाथ कान में हाथ देखिए देखुं बर्षा आस साउंड तो लगुच बर्षा आसिया बर्षार साउंड ही जना पड़ी चल पलवा साइंटिस्ट शक्ति मिश्र कहते बर्षाटा से ही सैड्रे जंगल सैड सैड आम एपटे आसबन आसगला जदि भिजवा चल पलवा यहाँ चढ़ई हंस उड़ूँ खड़ी हंस बोली कहते गला दौड़ा भी स्टार्ट जे मटी रास्ता चपल रही जा मटी रास्ता चपल रही जा देख बर्षार शब्द शुणी आम दौड़ू मटी रास्ता पानी पड़ा स्टार्ट हो गला जल्दी चलु दौड़ी दौड़ी पूरा मोटा मोटा निश्वास बाहर नाकु आटीरु पाद को स्पीड टी बढ़ाऊ पादर ठंडा पवन बहिबा स्टार्ट हो गला आउ पांच दस मिनिट पर आसीज बर्षा बहुत बढ़िया ठंडा पवन ये पूरा हालिया गला अंटा धो चलु दौड़ी भाई मैंने स्पीड बढ़े चाला चाली आउ मो स्पीड पूरा कंटिन्यू रखी कि करमु जा कर सोला पैसा नहीं तुम हो जो मिस्त्री लोक इंजीनियर लोक आम कह खाउटिया पैसा कहीं देखे बर्षा आसला चल दौड़ा चल सब ना भिजिक सन्ध्या भिजि बर्षार मजा नौ छु असला बर्षा जाऊ चल बर्षा देख आम सामने लाइन आसला तुम्हें तो उठू तो टे छाती पर धक धक आज गाँव रही फुल देखे सुजोग मिली देखते जहनी फुल फुटी बर्षा आसला जहनी फुलर बासना बहुत बढ़िया आसनी
बृहस्पति जनी फुल पक खाई वर्षा बहुत जोर है तो आम घर को आज पहुँची पालन ये जनकर घरे बसी जा वर्षा के देखी था कि जोर वर्षा आसला भाग्य बोल जंगल रू बाहरी आसलु आम ना आज भिजवाटा पूरा सुनिश्चित भिजि था वर्षा भिजवार जदि भिडी भल लगी सब्सक्राइब करेंगे लाइक करेंगे आ कमेंट निहाती देवे।